ଠିକ୍ ଅଛି। ତମର୍ ଦୋସ୍ତ ମାନକେ ହେଲୋ କହିଦିଅ। ଓ ସବୁ ଖୁଆଇ ଦେଇଥିଲେ ହେଇଥାନ୍ତା। ବାପା। ମୁଇଁ କାଁ କଲି, ଛୁଆ ଛୁଇ ହେଲେ ଗୁଟା ଦୁଅ ହମତ କହିଲି। ବୋଇଲେ, ନାଇଁଲେ, ଉଷୁ ଖୁଆଇ ଦେଇଥିଲେ, ଏଛେନ୍ ତମର ବସିବ। ଥଣ୍ଡା ହେଇକି ଗୁଟେ ନି ତ। ଠିକ୍ ଆମର ତ କେତେ ବଢ଼ିଆ ସେଟା। କିଏ? ତୋର ସୁନା ଝିଅ। ଏଗୁଡ଼ା ଜନ୍ମିଲେ ଯେବେ ଖାର ହେଲେ କି ନାଇଁ? ଫାଇଦା ନାଇଁ। ଆଗେ କରୋନା ଏଗୁଲା ନାଇଁ, ଫେର୍ ଚିନ୍ତା ବାର୍ତ୍ତା ସେ। ଏ କରୋନାକେ ଫେର୍ ହରେଇ ଦେବା। ଗୁଟେ ଏନ୍ତା। କରୋନା ଫେଲ୍ ମାରିଯିବା। ଡୁରୋକେ କାଏଁ କହେସି, ଯା ବେଟି ପଇସା ଅଛି, ଥଣ୍ଡା ଆନବୁ, ଘିନି ଆନବୁ, ପିଇମା। ଥଣ୍ଡା ପିଇବେ, ପିଇବା। ଡୁରୋ, ଡୁରୋ ନା ବାପା। ବୁଲି ଯାଇଥିଲେ ବୋଲେ ବଡ଼ିଆ ଗାଡ଼ି ଗୁଟେ ଦେଖନୁ। ଡ୍ୟୁରୋ ଥଣ୍ଡା ପିଇ ଆନିଦେସି ବେଲେ ଝିଅ ପିଇସି। ତୋର୍ ସ୍କୁଟି ଗାଏ ଗାଏ ଚଲା ତୁ ଘିନି ବେ। କେନେ ଆଉ ବାହାର କରିଛେ ଚଲାତି? କିଏ ଶିଖେଇ ଦଉଛେ? ଭାଇ ଚାଲ୍ ଶିଖେଇ ଦେବି ବୋଲେ କି କହିଲେ ନେ। କାଣା ଭାବୁଛୁ କହ ବାଚ୍ଚା? ଏଖେନ୍ ତୁଇ ଫ୍ରେମରେ ଅଛୁ ପୁରା। ହେଁ। ଏଖେନ୍ ତୁଇ ଫ୍ରେମରେ ଅଛୁ। OnePlus କେ ଲୁକେଇ ଦେଇ ପୁରା ତାକେ। ନେଚୁରାଲ ଭିଡ଼ିଓ ବନୁଛେ ପୁରା। ୱାଓ। HD quality ପୁରା। ଫୋକସ୍ ଦେଇକିନା ଦେଖୁନ୍। ୱାହ, ଲାଇଟ୍ ବାଲା। ବଢ଼ିଆ ହଉଛେ। ହେଲା ତ କି ନି? ଲାଇଟ୍ ଗୁରା ନି ଜଲାବ ବେଲେ କେନ୍ତା ହେବା? ଲାଇଟ୍ ଗୁରା ଫେର୍ ଜଲାବାର୍ ନି ତମେ, ହଁ। ଓଏ ପଗଲୁ। ଧୂପଖାଡ଼ି? ଚାଲ, ହେନେ ଅଛେ। ମୁଇଁ ଏଥର ବ୍ଲଗିଂ ଚ୍ୟାନେଲ୍ ଷ୍ଟାର୍ଟ କଲି, ଦେଖ। ଏଥର ଆମେ ଏଇଟା କରି ସାରିଲା ଆମେ ବୁଲି ଯିମୁ। କେନ୍ ଦିଗେ ବୁଲି ଯାଇଥିଲ ତମେ? ଆମେ ବମ୍ବେ ଯାଇଥିଲୁ। ଦେଖ, ଏଇଟା ତୁତ୍ ଗଛ୍ ଏ ଆମର୍, କେତେ ବଡ଼ ତୁତ୍ ଗଛ୍। ୱାଓ। ଆସ ରେ। ଇ ଭିଡ଼ିଓ ଗୁଟା ଆମେ ଯେତେବେଲେ 2030ରେ ଦେଖମା, ବୁଢ଼ୀ ହେଇଯାଇଥିମା, ବୁଢ଼ା ହେଇଯାଇଥିମା, ତମେ ବୁଢ଼ୀ ହେଇଯାଇଥିବ, ମୁଇଁ ବୁଢ଼ା ହେଇଯାଇଥିବି, ମଜା ଲାଗ୍ବା ନା? ହଁ। ୟୁଟ୍ୟୁବରେ ଏନ୍ତା ହିଁ ପଡ଼ିଥିବା ଭିଡ଼ିଓ ମାନେ, କିନ୍ତୁ ଭଲ୍ ଲାଗ୍ବା। ମୋର୍ ପଗଲୁ ସନ୍ଧ୍ୟା ଦଉଛେ, ହାଏ କହିଦିଅ। ହାଏ ଫ୍ରେଣ୍ଡ। ଫ୍ରେଣ୍ଡ ନାନୀ, ଆମର୍ ନିଜର୍ ୟାଦେଁ ଏଇଟା ସବୁ। ନମ ନମ କହିଦିଅ। ଯିମା ନା? ଯିମା, ଯିମା। ମାସ୍କ ପିନ୍ଧିକି ଯିମା। ମାସ୍କ ପିନ୍ଧିକି ଯିମା। କେନେ କି? ବୁଲି। ଚାଲି ଚାଲି? ହଁ। ଜରୁର। ପହେଲା ସନ୍ଧ୍ୟା ଦେଇଦିଅ, ତାପରେ ତୁତ୍ ଗଛ୍ ଥି ବହୁତ ସାରା ତୁତ୍ ଫଲିଛେ, କିନ୍ତୁ ଆମର୍ ଆମେ ନି ଖାଇ ପାରବାର୍ ନା ତୁତ୍। ଧୁମ୍ ଧୁମ୍ ତୁତ୍ ଅଛେ, କିନ୍ତୁ ଖାଇ ନି ପାରବାର୍। ଆମର୍ ବ୍ଲଗିଂର ନାଁ ପେଟୁ ବାବା ବ୍ଲଗିଂ। ୟେସ୍, ପେଟୁ ବାବା ବ୍ଲଗିଂ ନା? କାଁ ନା ତମା? ପେଟୁ ବାବା ବ୍ଲଗିଂ। ଦେଖ, ଲାଇଟ୍ ଗୁରା ଜଲେଇ ଦେଲୁ ଆମେ। ଆମର୍ ଘରର୍ ସବୁ ଲାଇଟ୍ ଗୁରା ଲିଭେଇ ଦେଇଥିସୁ। ସଭେ ଲିଭାସନ୍, ଆମେ ଫିର୍ ଲିଭେଇ ଦେଇଥିସୁ। ପେଟୁ ବାବା ବ୍ଲଗିଂ ନା? ହେଁ? ଠିକ୍ ଅଛି। ବାହ, ଖୁବସୁରତ ଦିଖୁଛ। ବାଚ୍ଚା ଖାନ୍। ପେଟୁ ବାବା ବ୍ଲଗିଂ ଥି ତମର ସ୍ୱାଗତ ଅଛି ଆଜି। କାଣା କହୁଛୁ? ଆଚ୍ଛା କହ, କ୍ୟାମେରା ସାମନା ଥି ଅଛୁ ତୁଇ, କିଛି ବି କହିପାରୁ। ଆଜ୍ ଆମର ଓପନିଂ ଭିଡ଼ିଓ ହେ। ଗୀତ ବି ଗାଇବୁ ବୋଇଲେ ଗାଇ ଦେ ପଦେ। आदत नहीं है तुम बिन मुझे जीने की। ଦେଖ, ଆମର୍ ଛୋଟା ବାଚ୍ଚା ଏଛେନ୍ ତରବୁଜ ଖାଉଛେ। ୟେସ୍। ଇ ଭିଡିଓ ମାନେ ଦେଖ, ହେନ୍ତା ହିଁ ପଡ଼ି ରହିଥିବା ୟୁଟ୍ୟୁବ୍ ଥି, ହେଁ। 10 ବରଷ, 20 ବରଷ, 30 ବରଷ ବାଦ ଦେଖବୁ, ମଜା ଲାଗ୍ବା ନା? ହଁ। ହଁ। ହେ କି ନି? ଫ୍ରି ଷ୍ଟୋରେଜ ପୁରା।